ສະຫວັດດີຄ່ະພີ່ນ້ອງ, ປ້າເດືອນມາຣີວິວຫຼຽນລັດຊະການທີ 9 ຫຼຽນ 5 ບາດ ປີ ພ.ສ. 2540 ຫຼັງໄປ 40 ຫຼື 41 ເນາະ ເນາະ ຕາບໍ່ເຫັນຮຸ່ງກັນຜິດ ເວົ້າຜິດພາດປະການໃດກໍຂໍໂທດຂໍອະໄພເດີພີ່ນ້ອງ, ຍາມມື້ຄືນປ້າເດືອນບໍ່ຄ່ອຍເຫັນຮຸ່ງ. ອັນຫຼຽນນັ້ນ ລັດຊະການທີ 9 ກໍຫາຍາກແລ້ວ, ຜູ້ໃດມີກໍເກັບໄວ້ເດີພີ່ນ້ອງ. ຫຼຽນນັ້ນ ປີ 40 ກັບປີ 41 ກໍເລີ່ມຫາຍາກແລ້ວ. ອັນນີ້ຂອງປ້າເດືອນກໍມີ, ມື້ນີ້ປ້າເດືອນໄດ້ມາຈາກເງິນທອນ ປີ 40 ຫຼື 41 ປະມານນີ້ລະພີ່ນ້ອງ. ກ້ອງກໍບໍ່ຄ່ອຍດີປານໃດ ກໍຂໍໂທດຂໍອະໄພເດີພີ່ນ້ອງ. ນີ້ລະປ້າເດືອນໄດ້ມາ ປ້າເດືອນກໍເລີຍເກັບມາ ເອົາມາຣີວິວໃຫ້ພີ່ນ້ອງເຮົາເບິ່ງ ເພາະວ່າໄດ້ມາຈາກເງິນທອນເນາະ. ຫຼຽນ 5 ບາດ ປີ 40 41 ອັນນີ້ປ້າເດືອນໄດ້ມາຫຼຽນໜຶ່ງມື້ນີ້. ບໍ່ຮູ້ວ່າປີ 40 ຫຼື ປີ 41 ເນາະ ນີ້ນະ. ຜິດພາດປະການໃດກໍຂໍໂທດຂໍອະໄພເດີພີ່ນ້ອງ, ເພາະວ່າປ້າເດືອນບໍ່ຄ່ອຍເຫັນຮຸ່ງປານໃດ. ມື້ໄປກ່ຽວເຂົ້າມາກໍດຳເບິດແລ້ວ. ແດດ ເທິງແດດເທິງລົມພີ່ນ້ອງເອີຍ. ແດດກໍໄໝ້ໆ ແດດໜ້ານີ້ເນາະ. ຂອບຄຸນທຸກໄລ້ ທຸກເລີຟ ທຸກກຳລັງແຮງໃຈ ທຸກການຕິດຕາມ ທຸກໄລ້ ທຸກແຊ ມີແຕ່ຄວາມສຸກ ຄວາມຈະເລີນ ເຮັງໆ ປັງໆ ລວຍໆ ສູ່ຜູ້ສູ່ຄົນເດີພີ່ນ້ອງ. ຄັນມີກໍເກັບໄວ້ ເພາະວ່າຫຼຽນບາງຫຼຽນມີລາຄາຄືຫຍັງນີ້. ຫຼຽນທີ່ເຂົາຕາມຫາ ອັນນີ້ຫຼຽນນັ້ນ ທີ່ ພ.ສ. 40 41 ກະຫຼຽນມີລາຄາຢູ່ພີ່ນ້ອງ, ຫຼຽນ 5 ບາດ ປີ ພ.ສ. 40 41 ເນາະພີ່ນ້ອງເນາະ, ເພາະວ່າມັນຫາຍາກ ທີ່ເຂົາຕາມຫາ ຕາມປະກາດຊື້ຢູ່. ຄັນຜູ້ໃດມີກໍເກັບໄວ້ເດີ ເພາະວ່າຫຼຽນລັດຊະການທີ 9 ເຊົາແລ້ວ, ຕອນນີ້ກຳລັງເອົາເຂົ້າໄປໄວ້ເນາະພີ່ນ້ອງເນາະ, ເພາະວ່າປ່ຽນລັດຊະການໃໝ່ແລ້ວ ເກັບເຂົ້າໄປໃນຄັງເບິດແລ້ວ ກໍເລີຍເລີ່ມຫາຍາກແລ້ວ. ຕອນນີ້ເຮົາກໍຍັງໃຊ້ລັດຊະການທີ 9 ເປັນບາງຄັ້ງບາງຄາວຢູ່ເນາະພີ່ນ້ອງ, ເຂົາເກັບຍັງບໍ່ທັນໄດ້ເບິດ. ຄັນພີ່ນ້ອງມີກໍເກັບໄວ້ເດີ, ອີກຈັກໜ່ອຍຊິບໍ່ຫາເຫັນເລີຍ ວ່າເພິ່ນເອົາເຂົ້າຄັງແລ້ວ, ເພິ່ນປ່ຽນລັດຊະການໃໝ່ແລ້ວເນາະພີ່ນ້ອງເນາະ. ກໍຂອບຄຸນທຸກໄລ້ ທຸກເລີຟ ທຸກກຳລັງແຮງໃຈ ທຸກການຕິດຕາມ ທຸກໄລ້ ທຸກແຊ. ຂໍໃຫ້ມີແຕ່ຄວາມສຸກ ຄວາມຈະເລີນ ເຮັງໆ ປັງໆ ລວຍໆ ສູ່ຜູ້ສູ່ຄົນເດີພີ່ນ້ອງ.